ດບອນລິເວີພູລປີນີ້ເນາະ ແປກໆ ບໍ່ຄືຊ່ວງລະດູການທີ່ແລ້ວເນາະ. ລະດູການທີ່ແລ້ວນີ້ໄດ້ໃຈຂະໜາດເນາະ ໄດ້ແຊ້ມເນາະ ແຕ່ວ່າປີນີ້ນີ້ລິເວີພູລນີ້ແພ້ເກືອບທຸກທີມເນາະ ທີມນ້ອຍໆນີ້ແພ້ເກືອບທຸກທີມເລີຍທຸກຄົນເນາະ ບໍ່ແພ້ກໍສະເໝີເນາະ. ເປັນຍ້ອນດວງເນາະ ເປັນຍ້ອນດວງ ປີນີ້ຕ້ອງທຳໃຈເນາະ. ໂອ້ຍ ຈາກທີ່ບໍ່ເຄີຍແພ້ບອນມັດກໍໄປແພ້ເສີຍ ບໍ່ເຄີຍສະເໝີເບີນລີກໍສະເໝີເສີຍ ຄົນວ່າຈັ່ງໃດເນາະ. ໂອ້ຍ.